दिन थिला हस खुशी चलुला संसार। बापा माँ और तीन झील को नहीं बेस हस खुशी थिला परिवार। गोटे झील को बाहा कराई किंतु हठात एही परिवार उपरे जेमिति कहा नजर लागिगला। एबे केमिति बंचिबे किछि बुझी पारु नाहंती एही तीन भौणी। कौन होइगला एमिति हठात? कहउछंती माँ तो पळैथिला आउ एबे बापा एमिति छाड़ी चली गले। एबे आमे कौन करिबु, केउठी रहिबु, खाइबु कौन, बंचिबु केमिति? हाँ आज्ञा, आज को 2 वर्ष तले माँ को हराई असहाय होई पड़िथिबा तीन भौणी मातृवियोगर दुखरे कालतिपात करुथिबा बेले एबे एकमात्र सहारा थिबा बापा मध्य हृदघातरे चलीगले। एबे संपूर्ण भांगी पड़िछंती तीन भौणी। आग पछ होई आरपारी को चलीगले बापा और माँ। देखु देखु आखि सामने चुना होईगला सुना संसार। अनाथ होईगले तीनिटा बढ़िला झील। केन्दुझर सदर ब्लॉक बालियागोड़ा ग्रामर नरोत्तम जेना ऑटो चलाई परिवार प्रतिपोषण करुथिले। स्त्री जीवा परे तीन झीलंक पई पालटी थिले उभय माँ और बापा। किंतु माँ को हराइबार दुख परे तीन भौणीक दुख सरी नथिला। एबे एकमात्र रोजगारक्षम बापांकु मध्य नेइगला दैव। बोर्डिंग कंप्लीटेड। नर्चर, discover, fly with pride. TSG Gurukul, the ultimate home for your child. एपटे बड़ झियो विवाह परे स्वामी को निर्यातना सही न पारी बापांक भरसारे बाप घरे आसी रहुथिले। तांकर भी गोटे झियो। एभळे दुखद परिस्थिति रे एही तीन भौणी असहाय। कौन करिबे किछि भी मुंडरे पशुनी एमानंकर। शेषरे सहयोग आशारे आसी पहुंचीथिले केन्दुझर मंडुआ स्थित मुख्यमंत्री अभियोग प्रकोष्ठरे। अभियोग प्रकोष्ठरे मुख्य अधिकारी इंजीनियर हिमांशु शेखर साहू तीन भौणी दुखद कहानी जानिबा परे तुरंत केन्दुझर सहरर जड़े स्वेच्छासेवी शांतिलता देवी सहयोग रे 5,000 टंकार चेक प्रदान करने सहित आगकू मध्य सहयोग करबा पई प्रतिश्रुति दैछंती। बो मरिबार 2 वर्ष हेलाणी। 2 वर्ष 2 मास हेछि। तापरे बापांकर एमती हटासिना हार्ट प्रॉब्लम होला तो बापा डेथ कर गला। आमे तीन भौणी और मोर गोटे छोट झियारीटे अछि। तो आमे केमिति चलिबो तापे एठिके अभियोग करबा पे आसीथिलु। किछि सहाय्य मागबा पे आसीछु। कौन सब सहाय्य करले? सहाय्य एठी जणा सार बसचंदी से हमको चेक 5,000 टका दैछंती। तो ଆଉ କଣ ସହଯୋଗ ପାଇଁ କିଛି କହିଛନ୍ତି? ଆଉ ଆଗକୁ ବି କିଛି ସାହାଯ୍ୟ ହେବେ ବୋଲି ଯାହା ଅସୁବିଧା ହେଲେ ଆମକୁ ଜଣାଇବା ପାଇଁ କହିଛନ୍ତି। ଆଗକୁ କିଛି ସାହାଯ୍ୟ ହେବା ପାଇଁ ବି କହିଛନ୍ତି। ମାନେ 2 ବର୍ଷ ପୂର୍ବରୁ ବୋଉ ଡେଥ୍ କରିଗଲେ। ତାପରେ ଆଜି 20 ଦିନ ହେବ ବାପା ବି ଡେଥ୍ କରିଗଲେ। ଆଉ ଆମେ ତିନି ଭଉଣୀ, ମୋର ଛୋଟ ଝିଅଟେ ଅଛି। ମୁଁ ମ୍ୟାରେଜ କରିଥିଲି ଆନ୍ଦପୁର। ସେଠି ସେମିତି ସ୍ୱାମୀ ନିର୍ଯାତନା ଦେଇକି ବାପା ଘରକୁ ପଳେଇ ଆସିଥିଲି। ବାପାଙ୍କ ଭରସାରେ ଆମେ ରହିଥିଲୁ। ସେଥିପାଇଁ ଆମେ କିଛି ସାହାଯ୍ୟ ପାଇଁ କିଛି ଆସିଥିଲୁ। କଣ ହେଇଥିଲା ବାପାଙ୍କୁ? ହାର୍ଟ ସର୍ଜରୀ ହେଇଥିଲା। ଏବେ କଣ ତାପରେ କଣ ସହଯୋଗ କରିବେ? ଆମେ ସର୍ଜରୀ ଚାହୁଁଛେ କିଛି ଗୋଟେ କରିବୁ। ଆମ କେହି ବି ମାନେ ରୋଜଗାର ହିଁ ନାହିଁ। ଆଉ ଆମେ ତିନି ଭଉଣୀ ଝିଅ କେମିତି କଣ ଚଳିବୁ ବୋଲି ସେଥିପାଇଁ ଆମେ କିଛି ସାହାଯ୍ୟ କରି ଆସିଥିଲୁ। ବାଂଶୁ ସାର୍ ଆମକୁ 5,000 ଟଙ୍କାର ଚେକ୍ ଦେଇଛନ୍ତି। ଆଉ ସେ ମଧ୍ୟ ପ୍ରତିଶ୍ରୁତି ଦେଇଛନ୍ତି ଯେ ଆଗକୁ କିଛି ସାହାଯ୍ୟ କରିବେ ବୋଲି। ତିନି ଭଉଣୀ ଏବଂ ଜଣେ ତାଙ୍କର ଛୋଟ ଝିଅଟି ଆସିଥିଲା ବାଲିଆଗୋଡ଼ା ଗାଁରୁ। ତାଙ୍କ ମା ଦୀର୍ଘ ଦିନ ପୂର୍ବରୁ ଚାଲି ଯାଇଥିଲେ। 20 ଦିନ ପୂର୍ବରୁ ତାଙ୍କ ବାପା ବି ଚାଲିଗଲେ। ବାପା ତାଙ୍କର ଅଟୋ ଚଳାନ୍ତି। ଅଟୋ ଚଳେଇକା ଜୀବିକା ଆହାର କରୁଥିଲେ। ବର୍ତ୍ତମାନ ତାଙ୍କର ଛୁଆଟି ସିକଲ ସେଲ ରୋଗରେ ଜଡ଼ିତ ଅଛି। ତାଙ୍କ ପାଖରେ ବର୍ତ୍ତମାନ ଯୋଉ ଆର୍ଥିକ ଅବସ୍ଥା ବହୁତ ଶୋଚନୀୟ। ଆଉ ମେଡିସିନ ଖର୍ଚ୍ଚ ବି ଉଠେଇ ପାରୁନାହାନ୍ତି। ପାଠ ପଢୁଛି +2 ଝିଅଟି। ପାଠ ପଢା ସରିବା ପାଇଁ ତା ପାଖରେ ବହୁତ କିଛି ଅସୁବିଧା ରହୁଛି। ସେ ଆମକୁ ଆସିକି ଅଭିଯୋଗ ଦେଇଛନ୍ତି, ଯୋଉଥିରେ ଲେଖିଛନ୍ତି ତାଙ୍କର 3 ଭଉଣୀ, ବଡ ଭଉଣୀ ବିବାହିତ ଥିଲେ, ତାଙ୍କ ସ୍ୱାମୀ ତାଙ୍କୁ ଛାଡ଼ି ଦେଇଛନ୍ତି। ବୟସ 29, ଦ୍ୱିତୀୟ ଭଉଣୀ 22, ତୃତୀୟ ଭଉଣୀ 17। 22 ବର୍ଷ ଝିଅଟି ପାଠ ପଢୁଛି, ଛାଡ଼ି ଦେଇଛି ଅଧାରୁ 9ମ ଶ୍ରେଣୀ।
ଆଉ 17 ବର୍ଷ ଝିଅଟି ବର୍ଷା ରଞ୍ଜନ ସେ +2 ପଢୁଛନ୍ତି। ଯାହା ହଉ ଆମେ ଯୋଉ ଗ୍ରିଭେନ୍ସଟା ପଠାଉଛୁ ଜିଲ୍ଲାପାଳଙ୍କ ପାଖକୁ ତାଙ୍କୁ ସାହାଯ୍ୟ କରିବା ପାଇଁ, ଜିଲ୍ଲାପାଳଙ୍କ ପାଖରୁ ଯାହା ସାହାଯ୍ୟ ମିଳିବ, କିନ୍ତୁ ଜଣେ ଆମକୁ ସହୃଦୟ ବ୍ୟକ୍ତି ସେ ଦେଇଛନ୍ତି 5,000 ଟଙ୍କା, ଶାନ୍ତିଲତା ଦେବୀ, ତାଙ୍କୁ ସାହାଯ୍ୟ କରିବା ପାଇଁ ସେଇ ଚେକଟି ଆମେ ତାଙ୍କୁ ଅନୁକମ୍ପା ରାଶି ହିସାବରେ ଆଜି ତାଙ୍କ ହାତରେ ପ୍ରଦାନ କରୁଛୁ। ଏଇ ବୋଧେ ଜୀବନ, ଆଉ ଏ ଜୀବନରେ ଏ ବୋଧେ ସଂଘର୍ଷ। କେବେ ସୁଧୁରିବ ଏମାନଙ୍କ ପରିସ୍ଥିତି? ତେବେ ବିଭାଗୀୟ ଅଧିକାରୀ ଉଚିତ ତଦନ୍ତ କରି ଏହି ପରିବାର ପାଇଁ ଉଚିତ ପଦକ୍ଷେପ ନେବା ନିହାତି ଜରୁରୀ। କେନ୍ଦୁଝରରୁ ରଞ୍ଜନ ତ୍ରିପାଠୀଙ୍କ ରିପୋର୍ଟ, କେ ନ୍ୟୁଜ୍ ଓଡ଼ିଶା।